ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܚܣܝܘܬܐ ܕܡܪܝ ܫܡܥܘܢ ܕܢܝܐܝܠ، ܐܦܣܩܘܦܐ ܕܒܝܬ ܢܗܪܝܢ ܘܡܕܢܚܐ ܡܨܥܝܐ ܕܥܕܬܢ ܒܪܝܟܬܐ ܘܩܕܝܫܬܐ ܥܬܝܩܬܐ ܕܡܕܢܚܐ، ܒܫܝܢܐ ܕܐܬܝܐ ܟܣܝ. ܟܘܪܐܦܣܩܘܦܐ ܘܒܒܘ̈ܬܐ ܟܗܢ̈ܐ ܡܝܩܪ̈ܐ ܘܡܫܡܫܢ̈ܐ ܙܗܝ̈ܐ، ܡܢ ܕܥܡܢ ܡܗܝܡܢܐ ܘܐܪܚܢ ܚܒܝܒܐ، ܪܡܫܘܟܘܢ ܛܒܐ ܘܒܪܝܟܐ ܘܒܫܝܢܐ ܝܬܘܢ ܐܬܝܐ. ܒܫܪܚ ܠܙܘܝܚܢ ܘܥܕܥܐܕܐ ܕܬܦܩܬܢ ܚܡܝܫܝܬܐ ܕܣܝܥܬܐ ܕܙܡܪ̈ܐ ܕܡܪܥܝܬܢ ܒܪܝܟܐ، ܟܕ ܐܚܢܝ ܡܙܝܘܚܐ ܘܣܦܪܐ ܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܓܘ ܠܒܘ̈ܬܢ ܘܥܕܬܬܢ ܘܒܝܬܘ̈ܬܢ. ܐܗܐ ܙܘܝܚܐ ܒܬ ܦܐܫ ܡܘܩܪܒܐ ܡܢ ܒܢܘܢ̈ܢ ܘܒܢܬ̈ܢ ܚܒܝܒ̈ܐ، ܡܙܡܪ̈ܢܐ ܕܣܝܥܬܐ ܕܡܪܥܝܬܐ ܕܢܘܗܕܪܐ ܘܡܬܘ̈ܬܐ ܕܕܫܬܐ ܕܢܝܢܘܐ. ܩܕܡܝܐ ܡܫܪܚ ܒܨܠܘܬܐ ܡܪܢܝܬܐ، ܩܝܡܚ ܟܠܝܐ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܘܚܛܗܝܢ، ܐܝܟܢܐ ܕܐܚܢܢ ܫܒܩܢ ܚܝܒܝܢ. ܘܠܐ ܬܥܠܢ ܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ. ܡܛܠ ܕܝܠܟ ܗܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܟܠܢ ܓܘ ܚܕܘܬܐ ܒܛܠܒܐ ܝܘܚ ܡܢ ܐܦܣܩܘܦܢ ܡܝܩܪܐ ܕܝܗܒܠ ܠܢ ܗܡܙܡܢ̈ܐ ܛܝܡܢ̈ܐ ܘܒܘܪ̈ܟܬܐ ܚܠܝ̈ܐ ܒܘܬ ܬܦܩܬܢ ܕܝܘܡܢ ܡܒܘܪܟܐ ܗܕܐ. ܦܩܕ سيدنا. أحبائي، نستقبل بفرح سيادة ونيافة أسقفنا الجليل مار شمعون دانيال، يتفضل ينطينا البركة لهذا الاحتفال. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܚܝܐ ܘܫܪܝܪܐ، ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܡܩܠܣ̈ܐ ܒܒܘ̈ܬܢ ܟܗܢ̈ܐ، ܐܚܘܢܘ̈ܬܢ ܡܫܡܫܢ̈ܐ، ܒܢܘܢ̈ܐ ܘܒܢܬ̈ܐ ܡܘܚܒ̈ܐ، ܐܪ̈ܚܢ ܡܝܩܪ̈ܐ ܡܐܝܟܐ ܕܝܬܘܢ، ܒܫܝܢܐ ܝܬܘܢ ܐܬܝܐ. ܡܣܚ ܬܫܒܘܚܬܐ ܠܐܠܗܐ ܒܒܐ، ܠܒܪܘܢܐ ܡܪܢ ܝܫܘܥ ܡܫܝܚܐ، ܘܠܪܘܚܐ ܕܩܘܕܫܐ ܦܪܩܠܝܛܐ، ܗܘ ܕܐܕܝܘܡ ܝܘܡܐ ܩܡ ܝܗܒܠ ܠܢ ܚܝܠܐ ܘܡܨܝܬܐ، ܩܕ ܡܨܚ ܥܒܕܚ ܐܗܐ ܬܦܩܬܐ ܕܝܠܢܝܬܐ ܘܒܪܝܟܬܐ، ܟܕ ܝܠܗ ܒܓܡܥܐ ܠܢ ܟܠܢ ܒܚܕ ܠܒܐ ܘܒܚܕ ܪܘܚܐ، ܩܕ ܡܙܝܚܚ ܘܩܕ ܡܫܒܚܚ ܩܐ ܡܪܝܐ ܐܠܗܐ ܒܝܘܡܐ ܕܡܘܠܕܐ ܘܒܥܐܕܐ ܕܡܘܠܕܐ. ܐܢܐ ܬܦܩܝܬ̈ܐ ܡܘܚܒ̈ܝ ܝܠܗܝ ܪܒܐ ܐܢܢܩܝ̈ܐ ܩܐ ܚܝܢ ܪܘܚܢܝܐ، ܡܢ ܣܒܒ ܐܕܝܘܡ ܝܘܡܐ ܝܘܚ ܒܚܝܐ ܓܘ ܚܕ ܥܠܡܐ ܫܓܝܫܐ، ܝܘܚ ܒܚܝܐ ܓܘ ܚܕ ܥܠܡܐ ܝܠܗ ܡܬܠܘܩܐ ܠܢ ܘܡܪܚܘܩܐ ܠܢ ܡܢ ܡܪܝܐ ܐܠܗܐ ܘܡܢ ܚܝܢ ܪܘܚܢܝܐ. ܒܘܬ ܗܕܟ ܡܟ ܕܡܘܕܟܪ ܗܘܐ ܠܗ ܪܒܝ ܩܫܐ، ܐܕܝܘܡ ܝܘܡܐ ܐܢܢܩܝܬܐ ܝܠܗ ܫܒܩܚ ܟܠ ܡܢܕܝ ܠܒܕܪ ܡܢ ܬܪܥܐ ܕܥܕܬܐ، ܘܐܝܡܢ ܕܝܘܚ ܥܒܪܐ ܠܐܟܐ ܨܘܒܚ ܟܠܝܗܝ ܬܚܡܢܝܬܢ، ܟܠܝܗܝ ܓܫܩܝܬܢ، ܠܐܢܐ ܣܝܥܬ̈ܐ ܕܟܠܝܗܝ ܒܬ ܡܫܒܚܝ ܩܐ ܚܩܪܐ ܕܡܪܝܐ ܐܠܗܐ. ܘܒܛܠܒܐ ܝܘܢ ܡܢܘܟܘܢ ܐܘܦ ܙܐ ܗܘܝܬܘܢ ܫܪܟܢ̈ܐ ܥܡܝܗܝ ܓܘ ܕܐܢܐ ܙܘܝܚ̈ܐ. ܗܠܒܬ ܥܐܕܐ ܕܡܘܠܕܐ ܡܘܚܒ̈ܝ ܐܝܬܠܗ ܪܒܐ ܕܪܫܐ ܛܝܡܢ̈ܐ ܡܨܚ ܟܠܢ ܫܩܠܚ ܡܢܗ ܝܘܬܪܢܐ ܩܐ ܚܝܢ ܝܘܡܢܝ̈ܐ. ܕܪܫܐ ܩܕܡܝܐ ܒܬ ܐܡܪܢܗ ܩܐ ܕܝܘܟܘܢ، ܒܬ ܡܕܥܪܢܘܟܘܢ 2000 ܫܢ̈ܐ ܠܒܬܪܐ. ܦܪܝܫܐܝܬ ܒܫܢܬܐ ܕ10 ܩܕܡ ܡܘܠܕܐ ܝܢ 15 ܩܕܡ ܡܘܠܕܐ، ܓܘ ܗܝܟܠܐ ܕܝܗܘܕܝ̈ܐ ܝܠܗ ܡܕܟܘܪܐ، ܐܝܬ ܗܘܐ ܐܢܫ̈ܐ ܛܒ̈ܐ، ܐܢܫ̈ܐ ܟܐ ܐܬܝ ܗܘܘ ܣܓܕܝ ܗܘܘ ܠܐܠܗܐ ܒܪܘܚܐ ܕܗܩܘܬܐ ܘܒܗܝܡܢܘܬܐ ܫܪܝܪܬܐ، ܘܡܢ ܚܕ ܓܒܐ ܐܚܪܢܐ ܒܬ ܚܙܚ ܗܘܐ ܐܝܬ ܗܘܐ ܐܢܫ̈ܐ ܒܝܫ̈ܐ، ܐܝܬ ܗܘܐ ܐܢܫ̈ܐ ܣܪܝܐ، ܣܪܝܐ بمعنى فاسدين، ܟܐ ܥܒܕܝ ܗܘܘ ܝܘܬܪܢܐ ܘܟܐ ܡܦܠܚܝ ܗܘܘ ܡܢܕܝܢ̈ܐ ܠܐ ܛܒ̈ܐ ܓܘ ܕܐܗܐ ܒܝܬܐ ܕܐܠܗܐ. ܡܟ ܐܕܝܘܡ ܝܘܡܐ ܙܒܢܢ ܐܘܦ ܙܐ ܒܬ ܚܙܚ ܐܢܫ̈ܐ ܛܒ̈ܐ ܘܐܢܫ̈ܐ ܒܝܫ̈ܐ. ܓܘ ܗܝܟܠܐ ܕܝܗܘܕܝ̈ܐ ܒܕܗܘ ܙܒܢܐ ܒܬ ܚܙܚ ܚܕܪ̈ܘܢܐ، ܗܝܟܠܐ ܝܗܘܐ ܪܒܐ ܓܘܪܐ، ܚܕܪ̈ܘܢܐ ܕܗܝܟܠܐ ܐܝܬ ܗܘܐ ܕܘܟܢ̈ܐ، ܐܪܒܥܐ ܬܗܪ̈ܐ، ܐܪܒܥܐ ܓܪ̈ܘܦܐ ܕܐܢܫ̈ܐ ܟܐ ܦܝܫܝ ܗܘܘ ܒܝܗܝ. ܗܘ ܓܪܘܦ ܩܕܡܝܐ ܝܢ ܗܘ ܬܗܪ ܩܕܡܝܐ ܕܟܐ ܚܝܝ ܗܘܘ ܚܕܪ̈ܘܢܐ ܕܗܝܟܠܐ ܝܗܘܘ ܝܬܘܡ̈ܐ، ܐܝܬ ܗܘܐ ܒܝܬܐ ܕܝܬܘܡ̈ܐ. ܗܪ ܗܕܟ ܐܝܬ ܗܘܐ ܚܕ ܫܘܦܐ ܓܘ ܕܐܢܐ ܕܘܟܢ̈ܐ ܝܗܘܐ ܩܐ ܒܟܬܬ̈ܐ ܐܪ̈ܡܠܝܬܐ، ܐܢܐ ܕܝܗܘܘ ܝܥܢܝ ܓܘܪ̈ܢܐ ܡܝ̈ܬܐ. ܗܪ ܗܕܟ ܐܝܬ ܗܘܐ ܚܕ ܫܘܦܐ ܩܐ ܟܗܢ̈ܐ ܘܟܠܦܬ ܕܝܗܝ ܟܐ ܚܝܝ ܗܘܘ ܚܕܪ̈ܘܢܐ ܕܗܝܟܠܐ. ܘܗܪ ܗܕܟ ܐܝܬ ܗܘܐ ܚܕ ܫܘܦܐ ܦܪܝܫܐ ܩܐ ܐܢܫ̈ܐ ܓܘܪ̈ܐ ܒܫܢ̈ܐ، ܐܕܝܘܡ ܝܘܡܐ ܒܥܪܒܝ ܟܐ ܩܪܚ ܠܗ دار المسنين. ܓܘ ܒܝܬܐ ܕܝܬܘܡ̈ܐ ܒܬ ܚܙܚ ܐܝܬ ܗܘܐ ܚܕܐ ܒܪܬܐ ܢܓܒ، ܚܕܐ ܒܪܬܐ ܝܗܘܐ ܡܣܘܩܠܬܐ ܒܟܠܝܗܝ ܣܩܠܐ ܪܘܚܢܝܐ. ܫܡܐ ܕܝܗ ܝܗܘܐ ܡܪܝܡ. ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܐܝܡܢ ܕܝܗܘܐ ܓܘ ܗܝܟܠܐ، ܟܐ ܚܙܝܐ ܗܘܐ ܐܢܐ ܐܢܫ̈ܐ ܛܒ̈ܐ ܕܟܐ ܐܬܝ ܗܘܘ ܬܡܐ، ܘܟܐ ܡܨܠܝ ܗܘܘ ܠܐܠܗܐ ܡܢ ܟܠܗ ܠܒܝܗܝ، ܘܟܐ ܡܩܪܒܝ ܗܘܘ ܕܒܚܝ̈ܬܐ ܕܝܗܘܐ ܠܙܡ ܝܗܒܝ ܗܘܘ ܠܗ. ܘܡܢ ܚܕ ܓܒܐ ܐܚܪܢܐ ܡܪܝܡ ܟܐ ܚܙܝܐ ܗܘܐ ܐܢܐ ܐܢܫ̈ܐ ܕܡܙܒܢܝ ܗܘܘ، ܡܙܒܢܝ ܗܘܘ ܓܘ ܒܝܬ ܗܝܟܠܐ ܕܐܠܗܐ. ܐܢܐ ܐܢܫ̈ܐ ܕܝܗܘܘ ܥܒܝܕܐ ܠܗ ܩܐ ܗܝܟܠܐ ܕܐܠܗܐ ܚܕܐ ܕܘܟܬܐ ܕܙܒܢܐ ܡܙܒܘܢܐ. ܒܘܬ ܗܕܟ ܡܢ ܚܕ ܓܒܐ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܝܠܗ ܚܙܝܬܐ ܐܢܫ̈ܐ ܛܒ̈ܐ، ܘܡܢ ܚܕ ܓܒܐ ܐܚܪܢܐ ܝܠܗ ܚܙܝܬܐ ܐܢܫ̈ܐ ܒܝܫ̈ܐ. ܐܚܟܝ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܒܘܫ ܙܘܕܐ ܓܫܩܬܗ ܠܡܢܝ ܝܗܘܐ؟ ܠܐܢܫ̈ܐ ܛܒ̈ܐ، ܠܥܒܕܝܗܝ، ܝܢ ܠܥܒܕܐ ܕܐܢܫ̈ܐ ܒܝܫ̈ܐ؟ ܡܘܕܝ ܒܐܡܪܐ؟ ܡܪܬܝ ܡܪܝܡ ܝܗܘܐ ܛܒܬܐ، ܘܡܪܝܐ ܐܠܗܐ ܩܡ ܡܚܫܚ ܠܗ ܩܕ ܗܘܝܐ ܝܡܐ ܕܦܪܘܩܢ. ܒܘܬ ܗܕܟ ܗܡܫܐ ܓܫܩܬܗ ܝܗܘܐ ܠܐܢܫ̈ܐ ܛܒ̈ܐ ܘܦܘܠܚܢܝܗܝ، ܘܐܢܫ̈ܐ ܒܝܫ̈ܐ ܠܐ ܩܡ ܡܬܐ ܠܗܝ ܒܠܐ ܓܘ ܚܝܘܬܐ، ܩܕ ܠܐ ܫܩܠܝ ܗܘܘ ܫܘܦܐ ܓܘ ܚܝܘܬܗ. ܫܒܘܩܘ ܠܢ ܫܩܠܚ ܚܕ ܬܗܪ ܐܚܪܢܐ ܡܢ ܕܐܢܐ ܐܢܫ̈ܐ ܕܚܝܝ ܗܘܘ ܚܕܪ̈ܘܢܐ ܕܗܝܟܠܐ. ܡܘܕܟܪܝ ܩܐ ܕܝܘܟܘܢ، ܐܝܬ ܗܘܐ ܠܢ ܒܬ̈ܐ ܕܟܗܢ̈ܐ ܥܡ ܟܠܦܬ ܕܝܗܝ. ܘܒܕܗܘ ܙܒܢܐ ܡܘܚܒ̈ܝ، ܟܗܢ̈ܐ ܕܗܘ ܙܒܢܐ ܠܐ ܝܗܘܘ ܡܐܟ ܟܗܢ̈ܐ ܕܐܕܝܘܡ. ܟܗܢ̈ܐ ܕܗܘ ܙܒܢܐ ܐܦ ܐܢܝ ܝܗܘܘ ܥܒܝܪܐ ܒܚܕܟܡܐ ܩܨܬ̈ܐ، ܓܪܓ ܠܐ ܥܒܪܝ ܗܘܘ ܒܝܗܝ ܡܢ ܙܘܙܐ ܘܡܢܕܝܢ̈ܐ ܐܚܪ̈ܢܐ. ܒܘܬ ܗܕܟ ܒܬ ܚܙܚ ܐܝܬ ܗܘܐ ܚܕ ܟܗܢܐ ܘܒܟܬܗ، ܗܘ ܝܠܗ ܫܡܗ ܙܟܪܝܐ، ܘܒܟܬܗ ܝܗܘܐ ܐܠܝܫܒܥ. ܐܢܐ ܬܪܘܝ ܟܐ ܓܘܓܝ ܗܘܘ ܒܟܐܢܘܬܐ ܕܡܪܝܐ ܕܠܐ ܦܝܫܠܗ، ܬܪܘܝ ܝܗܘܘ ܟܐܢ̈ܐ. ܡܢ ܚܕ ܓܒܐ ܐܚܪܢܐ، ܙܟܪܝܐ ܐܝܬ ܗܘܐ ܠܗ ܚܒܪ̈ܢܐ ܟܗܢ̈ܐ. ܡܘ ܥܒܕܝ ܗܘܘ؟ ܡܢܕܝ ܩܕܡܝܐ، ܐܢܐ ܟܗܢ̈ܐ ܝܗܘܘ ܣܒܒ ܕܡܪܢ ܝܫܘܥ ܡܫܝܚܐ ܦܝܫܠܗ ܡܚܝܐ ܙܩܝܦܐ. ܡܢܕܝ ܬܪܝ، ܡܪܢ ܓܘ ܚܕ ܡܢ ܩܦܠܐܘܢ ܟܬܒܐ ܓܘ ܚܕܬܐ، ܝܠܗ ܒܝܗܒܐ ܘܝ، ܝܥܢܝ ويلات ܩܐ ܟܗܢ̈ܐ، ܡܢ ܣܒܒ ܟܐ ܐܟܠܝ ܗܘܘ ܒܬ̈ܐ ܕܐܪ̈ܡܠܝܬܐ، ܟܐ ܡܪܩܠܝ ܗܘܘ ܨܠܘ̈ܬܝܗܝ ܒܗܓܬ ܫܩܠܝ ܗܘܘ ܡܢܕܝ ܙܘܕܐ، ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܠܐ ܒܣܝܡ̈ܐ. ܒܘܬ ܗܕܟ ܚܒܪ̈ܢܐ ܕܙܟܪܝܐ ܟܗܢ̈ܐ، ܝܡܪܝ ܗܘܘ ܠܗ: ܚܙܝ، ܐܚܢܢ ܟܠ ܐܢ ܡܢܕܝܢ̈ܐ ܥܒܕܚ ܠܗ، ܘܚܝܢ ܝܠܗ ܒܣܝܡܐ. ܐܝܢܐ ܐܢܬ ܝܘܬ ܒܙܕܥܝܐ ܡܢ ܡܪܝܐ ܘܝܘܬ ܡܨܠܘܝܐ ܠܡܪܝܐ ܡܢ ܟܠܗ ܠܒܘܟ، ܘܚܕ ܝܠܐ ܡܪܝܐ ܐܠܗܐ ܠܐ ܝܠܗ ܒܝܗܒܐ ܠܘܟ. ܐܝܢܐ ܐܗܐ ܡܢܕܝ ܠܐ ܫܒܩ ܠܗ ܙܟܪܝܐ ܩܕ ܡܫܚܠܦ ܡܢ ܕܘܒܪܗ ܘܡܢ ܚܝܘܬܗ. ܒܘܬ ܗܕܟ ܡܪܝܐ ܐܠܗܐ ܩܡ ܡܚܫܚ ܠܗ ܩܐ ܙܟܪܝܐ ܘܒܟܬܗ ܐܠܝܫܒܥ ܩܕ ܗܘܝ ܒܒܐ ܘܝܡܐ، ܗܘ ܐܢܫܐ ܕܝܠܗ ܦܝܫܐ ܚܘܫܒܢܐ ܒܘܫ ܓܘܪܐ ܡܢ ܟܠܝܗܝ ܒܪܝܐ ܕܒܟܬܬ̈ܐ. ܐܡܪܚ ܠܗ ܓܘ عربي أعظم مواليد النساء. ܡܢܝ ܝܗܘܐ؟ ܝܗܘܐ ܝܘܚܢܢ ܡܥܡܕܢܐ. ܙܟܪܝܐ ܘܐܠܝܫܒܥ ܚܙܐ ܠܗ ܛܒ̈ܐ ܘܒܝܫ̈ܐ، ܐܚܟܝ ܕܒܩ ܠܗܝ ܒܐܘܪܚܐ ܩܕܡܝܬܐ، ܐܘܪܚܐ ܕܛܒܬܐ، ܘܡܪܝܐ ܐܠܗܐ ܩܡ ܦܪܥ ܠܗ ܩܐ ܕܝܗܝ. ܒܬ ܚܙܚ ܬܗܪ ܬܠܬܐ ܕܐܢܫ̈ܐ ܕܚܝܝ ܗܘܘ ܚܕܪ̈ܘܢܐ ܕܗܝܟܠܐ ܡܢܝ ܝܗܘܘ؟ ܐܡܝܪܢ ܐܝܬ ܗܘܐ ܒܟܬܬ̈ܐ ܐܪ̈ܡܠܝܬܐ، ܐܢܝ ܕܝܗܘܘ ܓܘܪ̈ܢܐ ܡܝ̈ܬܐ. ܓܘ ܠܘܩܐ ܩܦܠܐܘܢ 2 ܝܠܗ ܡܕܟܘܪܐ ܚܕܐ ܒܟܬܐ ܫܡܗ ܚܢܐ ܒܪܬܐ ܕܦܢܘܐܝܠ. ܐܝ ܕܚܝܐ ܠܗ ܥܡ ܓܘܪܗ ܐܚܟܝ ܩܐ 7 ܫܢ̈ܐ، ܘܒܬܪ ܗܕܟ ܚܝܐ ܠܗ ܒܬܘܠܘܬܐ ܩܐ ܙܘܕܐ ܡܢ 84 ܫܢ̈ܐ. ܐܦ ܐܝܢ ܡܪܝܐ ܐܠܗܐ ܒܡܨܥܝܘܬܐ ܕܪܘܚܐ ܕܩܘܕܫܐ ܩܡ ܐܡܪ ܩܕ ܒܬ ܚܙܝܐ ܦܪܘܩܐ ܕܝܣܪܝܠ. ܒܘܬ ܗܕܟ ܝܠܗ ܒܐܬܝܐ ܒܝܘܡܐ ܕ40 ܡܢ ܒܬܪ ܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܝܠܗ ܒܬܦܩܐ ܒܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܘܗܠܐ ܐܘܢ ܙܥܘܪܐ، ܗܠܐ ܐܘܢ ܐܝܬ ܗܘܐ ܠܗ 40 ܝܘܡܢ̈ܐ. ܦܢܐ ܒܪܬܐ ܕܦܢܘܐܝܠ ܡܨܝܐ ܗܘܐ ܥܒܪܐ ܗܘܐ ܒܪܒܐ ܡܢܕܝܢ̈ܐ، قال وقيل، ܝܕܥܝܬܘܢ ܐܢܫܐ ܐܝܓܗ ܕܝܠܗ ܦܝܫܐ ܓܘܪܐ ܒܫܢ̈ܐ، ܚܕܟܐ ܝܠܗ ܒܡܢܕܪܫ ܕܝܪܐ ܗܘܝܐ ܡܐܟ ܝܠܐ ܙܥܘܪܐ. ܐܚܟܝ ܐܝܢ ܓܫܩܬܗ ܠܐ ܗܘܐ ܠܗ ܗܕܟܐ. ܓܫܩܬܗ ܝܗܘܐ ܒܬ ܚܙܝܐ ܦܪܘܩܐ ܕܝܣܪܝܠ، ܗܘ ܕܝܠܗ ܡܪܢ ܝܫܘܥ ܡܫܝܚܐ. ܬܗܪ ܕܐܪܒܥܐ ܡܢ ܐܢܫ̈ܐ، ܡܢܕܪܫ ܝܠܗ ܐܢܫ̈ܐ ܓܘܪ̈ܐ ܒܫܢ̈ܐ، ܚܕ ܝܗܘܐ ܫܡܗ ܫܡܥܘܢ ܣܒܐ. ܐܘܐ ܫܡܥܘܢ ܝܗܘܐ ܒܣܦܪܐ، ܝܗܘܐ ܦܝܫܐ ܝܗܒܐ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܩܐ ܕܝܗ، ܒܬ ܚܙܐ، ܠܐ ܚܙܐ ܡܘܬܐ ܗܠ ܚܙܐ ܦܪܘܩܐ ܕܝܣܪܝܠ. ܒܘܬ ܗܕܟ ܐܦ ܐܘܢ ܝܠܗ ܒܐܬܝܐ، ܝܠܗ ܒܬܦܩܐ ܒܡܪܢ ܝܫܘܥ ܡܫܝܚܐ، ܝܠܗ ܒܫܩܠܐ ܥܠ ܕܪ̈ܥܢܢܗ، ܘܡܘܕܝ ܝܠܗ ܒܐܡܪܐ؟ ܝܠܗ ܒܐܡܪܐ: ܐܗܐ ܒܬ ܗܘܐ ܒܗܪܐ، ܒܬ ܒܗܪܢ ܩܐ ܛܝܦ̈ܐ ܘܩܐ ܐܡܘ̈ܬܐ. ܕܪܫܐ ܩܕܡܝܐ ܕܝܠܦܚ ܠܗ ܡܢ ܥܐܕܐ ܕܡܘܠܕܐ، ܡܘܚܒ̈ܝ، ܓܘ ܦܠܓܐ ܕܥܠܡܐ ܡܠܝܐ ܡܢ ܚܛܝܬܐ، ܒܬ ܚܙܚ ܐܢܫ̈ܐ ܛܒ̈ܐ. ܓܘ ܦܠܓܐ ܕܐܢܐ ܓܘܢܩ̈ܐ ܘܥܠܝܡ̈ܐ ܕܝܠܗ ܢܦܝܠܐ ܒܬܪ ܚܛܝܬܐ، ܒܬ ܚܙܚ ܐܝܬ ܓܘܢܩ̈ܐ ܘܚܡܬ̈ܐ ܝܠܗ ܢܦܝܠܐ ܒܬܪ ܐܘܪܚܐ ܕܡܪܝܐ ܐܠܗܐ. ܓܘ ܕܐܗܐ ܥܠܡܐ ܕܠܐ ܝܗܘܐ ܬܙܐ ܒܙܒܢܐ ܕܡܪܢ، ܡܪܢ ܝܠܗ ܡܓܒܘܝܐ 12 ܬܠܡܝ̈ܕܐ، ܝܠܗ ܒܫܒܩܐ ܠܗܝ ܕܗܘܝ ܡܫܚܕܢ̈ܐ ܕܡܟܪܙܬܐ ܡܚܝܢܝܬܐ ܓܘ ܟܠܗ ܐܗܐ ܥܠܡܐ، ܘܐܢܝ ܝܠܗ ܒܗܘܝܐ ܫܬܐܣ̈ܐ ܕܐܗܐ ܥܕܬܐ ܓܘ ܬܒܝܠ. ܒܘܬ ܗܕܟ ܓܘ ܟܠ ܥܕܢܐ ܒܬ ܚܙܚ ܓܘ ܦܠܓܐ ܕܚܛܝܬܐ ܒܬ ܗܘܝ ܐܢܫ̈ܐ ܛܒ̈ܐ، ܐܢܫ̈ܐ ܙܕܝܢ̈ܐ ܡܢ ܡܪܝܐ ܐܠܗܐ. ܐܗܐ ܝܠܗ ܕܪܫܐ ܩܕܡܝܐ. ܕܪܫܐ ܕܬܪܝ ܕܫܩܠܚ ܠܗ ܡܢ ܥܐܕܐ ܕܡܘܠܕܐ ܡܘܕܝ ܝܠܗ؟ ܡܨܠܡܢ ܠܗܘܢ ܚܕ ܡܟ ܚܢܐ ܒܪܬܐ ܕܦܢܘܐܝܠ، ܥܒܝܪܬܐ ܒܫܢ̈ܐ، ܘܚܕ ܡܟ ܫܡܥܘܢ ܣܒܐ، ܥܒܝܪܐ ܒܫܢ̈ܐ. ܦܝܫܠܗܝ ܡܘܕܝܐ ܩܕ ܒܬ ܚܙܝ ܦܪܘܩܐ ܕܥܠܡܐ. ܒܬܚܡܢܬܝܗܝ ܐܢܐ ܐܢܫ̈ܐ ܓܘܪ̈ܐ، ܦܪܘܩܐ ܕܐܟܝ ܝܗܘܐ ܒܚܫܒܐ ܠܗ ܒܬ ܚܙܝ ܗܘܘ ܠܗ؟ ܒܠܟܐ ܝܗܘܐ ܒܚܫܒܐ ܠܗ ܒܬ ܐܬܐ ܗܘܐ ܪܟܝܒܐ ܥܠ ܣܘܣܐ، ܘܝܗܘܐ ܪܒ ܚܝܠܐ ܘܐܝܬ ܠܗ ܓܝܣܐ. ܒܠܟܐ ܝܗܘܐ ܒܚܫܒܐ ܒܬ ܐܙܠܝ ܗܘܘ ܚܙܝ ܗܘܘ ܠܗ ܓܘ ܚܕ، ܐܡܪܚ ܠܗ ܩܨܪܐ، ܝܢ ܓܘ ܚܕ قلعة. ܐܚܟܝ ܒܚܪܬܐ ܝܠܗ ܒܐܬܝܐ ܒܚܙܝܐ ܝܠܗ ܕܐܟܝ ܚܕ ܝܠܐ ܙܥܘܪܐ، ܚܕ ܝܠܐ ܫܝܢܝܐ، ܚܕ ܝܠܐ ܠܐ ܡܨܐ ܡܡܪܥ ܐܦ ܚܕ. ܐܘܢ ܝܠܗ ܫܝܢܢ ܘܫܠܡܢ، ܐܘܢ ܝܠܗ ܥܡܢܘܐܝܠ، ܐܘܢ ܝܠܗ ܥܡܢ ܐܠܗܐ. ܒܘܬ ܗܕܟ ܕܪܫܐ ܕܬܪܝ ܕܫܩܠܚ ܠܗ ܡܢ ܥܐܕܐ ܕܡܘܠܕܐ، ܡܘܚܒ̈ܝ، مظاهر ܠܐ ܝܗܒܚ ܠܗ اهتمام ܪܒܐ. ܡܢܕܝ ܐܦܢ ܗܘܐ ܙܥܘܪܐ، ܐܚܟܝ ممكن ܒܬ ܥܒܕ ܚܕ ܫܘܚܠܦܐ ܪܒܐ ܓܘܪܐ. ܒܘܬ ܗܕܟ ܐܝܐ ܗܡܙܡܬܐ ܝܠܗ ܩܐ ܟܠ ܚܕ ܡܢܘܟܘܢ. ܟܘ ܓܗܐ ܠܐ ܬܚܡܢܝܬܘܢ ܐܡܪܝܬܘܢ ܐܚܢܢ ܝܘܚ ܙܥܘܪ̈ܐ، ܐܚܢܢ ܠܐ ܡܨܚ ܥܒܕܚ ܚܕ ܡܢܕܝ. ܡܪܢ ܝܫܘܥ ܡܫܝܚܐ ܒܪܐ ܠܗ ܐܝܟ ܝܠܐ ܙܥܘܪܐ، ܐܚܟܝ ܡܨܐ ܠܗ ܫܘܚܠܦ ܠܗ ܩܐ ܕܐܗܐ ܥܠܡܐ ܟܠܗ. ܘܦܘܠܘܣ ܫܠܝܚܐ ܝܠܗ ܒܐܡܪܐ ܓܘ ܐܓܪܬܗ ܩܐ ܛܝܡܬܐܘܣ، ܠܐ ܫܒܩܬ ܐܢܫ̈ܐ ܡܣܠܝ ܠܘܟ ܕܝܘܬ ܙܥܘܪܐ ܒܫܢ̈ܘܟ. ܡܢ ܣܒܒ ܓܘܪܘܬܐ ܠܐ ܝܠܗ ܒܫܢ̈ܐ، ܡܘܚܒ̈ܝ. ܓܘܪܘܬܐ ܝܠܗ ܒܐܬܝܐ ܘܚܝܠܐ ܝܠܗ ܒܐܬܝܐ ܡܢ ܡܪܝܐ ܐܠܗܐ. ܟܡܐ ܕܗܘܐ ܠܢ ܚܝܠܐ ܒܡܪܝܐ ܐܠܗܐ، ܒܗܝܡܢܘܬܢ ܒܬ ܡܨܚ ܡܓܘܓܚ ܛܘܪ̈ܢܐ. ܒܗܝܡܢܘܬܢ ܒܬ ܡܨܚ ܥܒܕܚ ܫܘܚܠܦܐ ܪܒܐ ܓܘܪܐ ܓܘ ܕܐܗܐ ܥܠܡܐ. ܒܘܬ ܗܕܟ ܕܪܫܐ ܕܬܪܝ ܕܫܩܠܚ ܠܗ، ܝܐ ܐܚܘܢܝ ܘܝܐ ܚܬܝ، ܡܢܝ ܕܝܘܬ، ܙܥܘܪܐ ܝܢ ܓܘܪܐ ܒܫܢ̈ܐ. ܝܐ ܐܚܘܢܝ ܘܝܐ ܚܬܝ، ܡܐܝܟܐ ܕܝܘܬ، ܐܢ ܝܘܬ ܡܢ ܫܒܛܐ ܓܘܪܐ، ܡܢ ܫܒܛܐ ܙܥܘܪܐ. ܝܐ ܐܚܘܢܝ ܘܚܬܝ، ܡܢ ܟܠ ܐܬܪܐ ܕܝܬܘܢ، ܠܐ ܚܫܒܝܬܘܢ ܓܢܘܟܘܢ ܝܬܘܢ ܚܕ ܡܢܕܝ ܒܨܘܪܐ. ܐܚܬܘܢ ܟܠ ܚܕ ܡܢܘܟܘܢ ܡܨܐ ܥܒܕ ܚܕ ܫܘܚܠܦܐ ܪܒܐ. ܡܢܕܝ ܩܕܡܝܐ ܓܘ ܥܕܬܐ، ܡܢܕܝ ܬܪܝ، ܡܨܐ ܥܒܕ ܫܘܚܠܦܐ ܓܘ ܟܢܘܫܬܐ، ܓܘ مجتمع ܕܝܠܗ ܒܚܝܐ ܒܝܗ، ܡܢܕܝ ܬܠܬܐ، ܡܨܐ ܥܒܕ ܫܘܚܠܦܐ ܓܘ ܕܐܗܐ ܐܬܪܐ. ܗܝܒܝܢ ܝܠܗ ܓܘ ܟܠ ܚܕ ܡܢܘܟܘܢ. ܡܪܝܐ ܐܠܗܐ ܡܒܪܟ ܠܘܟܘܢ. ܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܩܐ ܕܝܘܟܘܢ. ܐܝܬ ܠܝ ܩܘܒܠܛܝܒܘܬܐ ܪܒܐ ܪܒܬܐ ܡܢ ܡܪܝܙܢ̈ܐ ܕܐܗܐ ܬܦܩܬܐ ܕܝܠܢܝܬܐ ܒܪܝܟܬܐ ܕܝܠܗ ܒܓܡܥܐ ܠܢ ܟܠܢ. ܗܘܐ ܒܣܝܡܐ ܪܒܐ ܡܝܩܪܐ ܐܪܟܕܝܩܘܢ ܓܝܘܪܓܝܣ ܒܢܝܡܝܢ، ܠܟܠܗ ܟܟܚܐ ܩܐ ܡܪܝܙܬܐ ܕܐܗܐ ܡܢܕܝ، ܘܟܠܝܗܝ ܒܒܘ̈ܬܢ ܟܗܢ̈ܐ ܕܗܘܐ ܠܘܟܘܢ ܗܙܪ. ܗܪ ܗܕܟ ܩܫܝܫܐ ܡܩܠܣܐ ܩܫܝܫܐ ܦܘܠܘܣ ܕܝܗܘܐ ܡܬܓܒܘܪܐ ܩܐ ܕܐܢܐ ܝܘܡܢ̈ܐ، ܣܝܥܬܐ ܕܙܡܪ̈ܐ ܟܠܘܟܘܢ ܚܕ ܒܚܕ. ܗܘܝܬܘܢ ܒܣܝܡ̈ܐ ܪܒܐ ܐܬܝܬܘܟܘܢ، ܡܪܝܐ ܐܠܗܐ ܢܛܪ ܠܘܟܘܢ، ܘܒܚܝܠܐ ܕܐܠܗܐ ܫܢ̈ܐ ܕܐܬܝ ܒܬ ܚܙܚ ܙܘܝܚ̈ܐ ܒܘܫ ܓܘܪ̈ܐ ܘܒܘܫ ܓܘܪ̈ܐ. ܪܒܝ ܩܫܐ، ܫܢܬܐ ܕܐܬܝܐ ܒܥܝܚ ܠܗ ܗܘܐ ܒܘܫ ܓܘܪܐ، ܥܕܬܐ ܒܘܫ ܙܘܕܐ ܗܘܝ ܡܫܪܟܢ̈ܐ ܥܡܢ. ܐܠܗܐ ܡܒܪܟ ܠܘܟܘܢ. ܐܡܝܢ. ܒܣܝܡܐ ܪܒܐ سيدنا، ܚܝܬ ܘܚܝܬ للأبد. ܐܕܝܐ ܡܫܪܚ ܣܘܓܝܬ̈ܐ ܘܥܘܢܝܬ̈ܐ ܕܝܠܕܐ ܕܡܪܢ، ܘܗܘܚ ܡܢ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܡܪܝ ܓܝܘܪܓܝܣ ܣܗܕܐ ܕܥܝܢ ܣܦܢܐ، ܘܡܪܝ ܬܐܘܡܐ ܫܠܝܚܐ ܕܡܬܐ ܕܓܪܡܘܐ. ܡܩܪܒܝ ܠܢ ܣܘܓܝܬܐ ܬܚܘܬ ܫܡܐ ܝܐ ܪܥܝܐ ܡܫܡܝܐ ܨܠܐ ܠܗ ܘكل الدنيا فانية. ܦܩܘܕܘܢ ܐܚܒܝܘܢ. ܐܢ ܗܘܝܬܘܢ ܒܣܝܡ̈ܐ. ܦܝܫܠܗ ܝܠܝܕܐ ܐܠܘܟܘܢ ܐܕܝܘܡ ܝܘܡܐ ܓܘ ܡܕܝܢܬܐ ܕܕܘܝܕ ܦܪܘܩܐ، ܗܘ ܕܝܠܗ ܡܫܝܚܐ ܡܪܝܐ. ܢܒܝܘܬܐ ܕܢܒܝ̈ܐ ܝܗܒܠܗ ܚܕ ܩܘܠܐ ܩܐ ܥܡܐ ܕܣܦܪ ܗܘܐ ܦܘܪܩܢܐ، ܘܡܘܠܕܐ ܕܡܪܢ ܝܗܒܠܗ ܣܒܪܐ ܐܒܕܝܢܝܐ ܩܐ ܡܗܝܡܢ̈ܐ ܒܦܘܪܩܢܐ ܕܡܪܝܐ. ܗܕܝܐ ܡܫܡܥܚ ܠܣܘܓܝܬܐ ܒܫܡܐ ܕܝܫܘܥ، ܒܗܘܝܬܘܟ ܝܐ ܝܫܘܥ، ܦܝܫܝ ܡܘܩܪܒܐ ܩܐܠܢ ܡܢ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܡܪܝ ܝܘܣܦ ܕܟܠܕܝ̈ܐ، ܡܢ ܡܕܝܢܬܐ ܕܥܝܢ ܣܦܢܐ. ܩܘܕܘܢ. ܒܫܡܐ ܕܝܫܘܥ ܗܒܠܢ ܡܪܢ، ܪܘܚܐ ܕܩܘܕܫܐ ܬܕܡܚ ܗܠܐ، ܗܒܠܢ ܒܘܪܟܬܐ، ܢܥܡܐ ܘܫܠܡܐ، ܚܠܨ ܠܢ ܡܢ ܒܝܫܐ، ܥܘܩܢܐ ܕܙܒܢܐ، ܗܒܠܢ ܒܘܪܟܬܐ، ܢܥܡܐ ܘܫܠܡܐ، ܚܠܨ ܠܢ ܡܢ ܒܝܫܐ، ܥܘܩܢܐ ܕܙܒܢܐ. ܚܘܝܕܐ ܕܚܘܒܐ ܩܪܐ ܠܢ ܓܘ ܥܕܬܘܟ، ܕܡܩܕܡܘܟ ܚܝ̈ܐ ܠܐܝܩܪܐ ܘܫܘܒܚܐ، ܝܐ ܪܘܚܐ ܕܩܘܕܫܐ، ܡܒܗܪܢ ܟܠܢ، ܪܚܫܚ ܓܘ ܐܘܪܚܐ ܒܐܠܗܐ ܡܪܢ، ܗܘܚ ܒܚܩܘܬܐ ܝܠ̈ܐ ܕܐܠܗܐ. ܝܐ ܪܘܚܐ ܕܐܠܗܐ ܥܠܘܝܐ، ܚܬܬ ܓܘܢ ܟܠ ܬܚܡܠܬܐ، ܗܒܠܢ ܐܙܘܬܐ ܘܗܡܫܪܝܟܘܬܐ، ܥܡ ܕܒܒܐ ܘܒܪܘܢܐ، ܟܠ ܒܪܢܫܘܬܐ، ܗܒܠܢ ܐܙܘܬܐ ܘܗܡܫܪܝܟܘܬܐ، ܥܡ ܕܒܒܐ ܘܒܪܘܢܐ، ܟܠ ܒܪܢܫܘܬܐ. ܕܡܫܒܚܘܟ ܡܪܢ ܓܘ ܚܝ̈ܐ ܕܝܢ، ܡܣܩܘ ܬܫܒܘܚܬܐ ܓܘ ܥܕܬܐ ܒܥܕܬܐ، ܝܐ ܪܘܚܐ ܕܩܘܕܫܐ، ܡܒܗܪܢ ܟܠܢ، ܪܚܫܚ ܓܘ ܐܘܪܚܐ ܒܐܠܗܐ ܡܪܢ، ܗܘܚ ܒܚܩܘܬܐ ܝܠ̈ܐ ܕܐܠܗܐ. ܫܘܒܚܐ ܠܫܡܘܟ ܝܐ ܐܠܗܐ، ܫܘܒܚܐ ܠܫܡܘܟ ܝܐ ܐܠܗܐ. ܒܗܘܝܬܘܟ ܝܐ ܝܫܘܥ، ܫܡܝܐ ܘܐܪܥܐ ܦܨܝܚ ܠܗܝ، ܡܠܐܟ̈ܐ ܡܙܘܡܪܝ، ܒܗܘܝܬܘܟ ܝܐ ܡܠܟܐ. ܒܗܘܝܬܘܟ ܝܐ ܝܫܘܥ، ܫܡܝܐ ܘܐܪܥܐ ܦܨܝܚ ܠܗܝ، ܡܠܐܟ̈ܐ ܡܙܘܡܪܝ، ܒܗܘܝܬܘܟ ܝܐ ܡܠܟܐ. ܒܣܡܐ ܓܢܘܟܘܢ. ܕܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܝܠܕܐ ܒܪܘܢܐ، ܘܒܬ ܩܪܐ ܫܡܗ ܥܡܢܘܐܝܠ، ܕܦܝܫܐ ܝܠܗ ܬܘܪܓܡܐ ܥܡܢ ܐܠܗܐ. ܐܝܐ ܝܠܗ ܒܘܪܟܬܐ ܕܝܠܕܐ ܕܡܪܢ ܚܒܝܒܢ، ܐܠܗܢ ܥܡܢ ܝܠܗ ܘܫܪܝܐ ܝܠܗ ܒܠܒܘ̈ܬܢ. ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܡܪܝ ܓܝܘܪܓܝܣ ܓܘ ܡܬܐ ܕܫܪܦܝܐ، ܡܩܪܘܒܐ ܝܠܗ ܩܐܠܢ ܩܠܐ ܒܣܝܡܐ ܡܢ ܣܘܓܝܬ̈ܐ ܗܢܝ̈ܐ، ܬܚܘܬ ܫܡܐ ܬܫܒܘܚܬܐ ܠܫܡܘܟ. ܒܗܢܐ ܥܐܕܐ ܩܕܝܫܐ ܦܩܕܘܢ. ܕܫܢ̈ܐ ܫܒܝܚ̈ܐ، ܥܡ ܩܘܪܒܢܐ ܐܠܗܐ ܘܓܪ ܒܫܪܪܐ. ܩܒܠ ܓܙܘܪܬܐ ܘܩܪܒ ܕܒܚ̈ܐ ܐܝܟ ܢܡܘܣܐ، ܗܝܟܠ ܩܘܕܫܐ ܒܪܢܫܐ ܘܓܪ ܒܫܪܪܐ. ܩܪܝ ܗܘܐ ܫܡܥܘܢ ܢܘܗܪܐ ܠܥܡܗ ܘܫܘܒܚܐ ܠܥܡܐ ܐܝܣܪ ܠܝܐ ܐܠܗܐ ܘܓܪ ܒܫܪܪܐ. ܥܪܩ ܗܘܐ ܠܡܨܪܝܢ ܡܢ ܗܝܪܘܕܣ ܡܠܟܐ ܛܪܘܢܐ، ܡܠܐ ܟܠ ܒܝܫܢ ܒܪܢܫܐ ܘܓܪ ܒܫܪܪܐ. ܪܥܘܬܐ ܪܗܛܠܝ ܩܪܒ ܪܚܘܐ ܣܓܕ ܠܗ ܥܠ ܚܘܛܪܝܗܘܢ ܐܠܗܐ ܘܓܪ ܒܫܪܪܐ. ܘܒܫܬܐ ܘܫܒܩܘܬܐ ܘܚܟܡܬܐ ܘܛܝܒܘܬܐ ܐܠܗܝܬܐ ܒܪܢܫܐ ܘܓܪ ܒܫܪܪܐ. ܒܣܡܐ ܓܢܘܟܘܢ. والكلمة صار جسدا وحل بيننا، ورأينا مجده، مجدا كما لوحيد من الآب، مملوءا نعمة وحقا. هكذا يستريح ويطمئن قلب الله عندما يسكن في وسط العالم ليفتديه من شره ويخلصه من ذنوبه. طفل المغارة هو تجسد لقول الرب في مزموره: هذا هو موضع راحتي إلى الأبد، ها هنا أسكن لأني اشتهيته. نبقى الآن مع أنغام جوقتي كنائس نالا الحبيبة، ܡܪܬ ܫܡܘܢܝ من كشكاوة ومار جورجيس الشهيد من هيزانة، لينشدوا لنا ترانيم ܚܕܝܐ ܝܘܚ ܡܠܟܐ ܡܫܝܚܐ، ܥܕܬܐ ܩܘܒܠ ܠܗ ܣܒܪܐ، ܝܫܘܥ ܝܠܝܕܐ ܒܫܪܪܐ. فليتفضلوا. ܗܠ ܬܦܩܚ، ܗܠ ܬܦܩܚ، ܗܠ ܬܦܩܚ ܓܘ ܦܪܘܩܐ، ܗܠ ܬܦܩܚ، ܗܠ ܬܦܩܚ، ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ، ܡܪܝܐ ܥܡܘܟܘܢ ܗܠ ܬܦܩܚ ܡܢܕܪܫ. فقال لهم الملاك: لا تخافوا، فهأنا أبشركم بفرح عظيم يكون لجميع الشعب. بشرى الخلاص، حكمة الله لاكتمال الفرح في ملء الزمان، فكان التجسد ليسبق الفداء ويعلن الخلاص. يتقدم الآن جوق المرنمين لكنيسة الشهداء من مدينة سميل العزيزة ليرنموا لنا ܐܫܥܝܐ ܢܒܝܐ، ܐܕܝܘܡ ܥܐܕܐ ܕܡܘܠܕܐ، فليتفضلوا. ܐܕܝܐ ܒܬ ܦܝܫܚ ܡܢ ܕܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܡܪܝ ܩܘܪܝܩܘܣ، ܡܢ ܡܬܐ ܕܦܝܪܙܘܐ، ܐܢܝ ܕܡܩܪܒܝ ܩܐܠܢ ܣܘܓܝܬܐ ܬܚܘܬ ܫܡܐ ܐܝܬܠܢ ܐܚܟܝ ܡܘܫܐ ܪܒܐ ܦܩܕܘܢ. ܐܝܬܠܢ ܐܚܟܝ ܚܕܐ ܗܝܒܝ ܒܝܫܘܥ ܡܫܝܚܐ، ܗܘ ܦܪܘܩܐ، ܩܕ ܥܒܕ ܪ̈ܚܡܐ ܠܐܘܡܬܢ. ܫܘܒܚܐ ܠܫܡܗ. ܩܕ ܥܒܕ ܪ̈ܚܡܐ ܠܐܘܡܬܢ. ܫܘܒܚܐ ܠܫܡܗ. ܒܣܓܕܚ ܠܗ ܡܟܝܟܐ ܛܒܐ ܡܢ ܟܠ، ܛܘܦܣܐ ܗܘܐ ܠܗ ܥܠܝܠܐ ܫܝܛܐ ܬܒܠܗ. ܫܘܒܚܐ ܠܫܡܗ، ܥܠܝܠܐ ܫܝܛܐ ܬܒܠܗ. ܫܘܒܚܐ ܠܫܡܗ. ܓܒܪ̈ܐ ܘܢܫ̈ܐ ܘܝܠܘܕ̈ܐ ܒܢܝ̈ ܐܘܪܫܠܡ، ܦܠܝܛ ܠܗܘܢ ܠܐܘܪܚܐ، ܙܝܚ ܠܗܘܢ ܠܡܠܟܐ ܡܫܝܚܐ. ܫܘܒܚܐ ܠܫܡܗ. ܙܝܚ ܠܗܘܢ ܠܡܠܟܐ ܡܫܝܚܐ. ܫܘܒܚܐ ܠܫܡܗ. ܕܩܠܐ ܘܙܝܬܐ ܐܪܥܐ ܡܫܘܒܗ ܠܗܘܢ ܛܪ̈ܦܐ، ܕܐܢܐ ܚܙܐ ܠܗܘܢ ܢܨܪܝܐ ܗܘܐ ܠܗ ܐܪܚܐ. ܫܘܒܚܐ ܠܫܡܗ. ܢܨܪܝܐ ܗܘܐ ܠܗ ܐܪܚܐ. ܫܘܒܚܐ ܠܫܡܗ. ܗܠܠܘܝܐ. ܙܡܝܪܘܢ ܥܠܝܡ̈ܐ ܥܡ ܛܠܝ̈ܐ، ܘܥܠܝܡܬ̈ܐ ܣܘܩܝ ܒܐܝܕܝܗܝ ܬܫܒܚܬܐ. ܫܘܒܚܐ ܠܫܡܗ. ܣܘܩܝ ܒܐܝܕܝܗܝ ܬܫܒܚܬܐ. ܫܘܒܚܐ ܠܫܡܗ. ܘܓܒ ܝܠܗ ܕܟܠܢ ܒܢܝ̈ ܡܥܡܘܕܝܬܐ ܒܗܝܡܢܘܬܐ ܢܛܪܚ ܠܩܢܘܢ̈ܐ ܕܥܕܬܐ. ܫܘܒܚܐ ܠܫܡܗ. ܘܐܬܐ ܠܗܘܢ ܡܓܘܫ̈ܐ ܡܢ ܡܕܢܚܐ ܠܐܘܪܫܠܡ، ܘܒܐܡܪܐ: ܐܝܟܐ ܝܠܗ ܡܠܟܐ ܕܝܗܘܕܝ̈ܐ ܕܦܝܫ ܠܗ ܝܠܝܕܐ؟ ܣܒܒ ܚܙܐ ܠܢ ܟܘܟܒܗ ܒܡܕܢܚܐ ܘܐܬܐ ܠܢ ܠܣܓܕܐ ܐܠܗ. ܥܠܡܐ ܟܠܗ ܒܣܓܕܐ ܝܠܗ ܩܐ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ. ܡܓܘܫ̈ܐ ܘܪ̈ܥܝܐ ܘܛܝܦ̈ܐ ܟܠܝܗܝ ܓܘ ܙܕܘܥܬܐ ܒܩܪܒܐ ܝܠܗܝ، ܘܡܩܪܘܒܐ ܫܘܟܢ̈ܐ ܘܠܒܘ̈ܬܐ ܩܐܠܘܟ ܝܐ ܡܪܝ، ܕܦܝܫ ܠܘܟ ܒܪܝܐ ܓܘ ܡܥܪܬܐ ܦܩܝܪܬܐ ܐܝܟ ܐܢܫܐ ܡܣܟܢܐ. ܗܝܘ ܝܐ ܡܪܝ، ܘܚܫܘܒ ܠܗ ܠܒܝ ܩܐܠܘܟ ܡܫܟܢܐ. ܐܡܝܢ. نبقى الآن مع جوق المرنمين لكنيستنا المباركة رعية الرسولين بطرس وبولس في دهوك، ليرنموا لنا بفرح وابتهاج: يا رعاة خبرونا، ܦܨܚܐ ܕܘܢܝܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. تفضلوا. فأجاب الملاك وقال لها: الروح القدس يحل عليك، وقوة العلي تظللك، فلذلك أيضا القدوس المولود منك يدعى ابن الله. مستحقة للنعم يا من قبلت الابن بالنعم، فها جميع الأجيال تطوبك، لأن الروح القدس حل في أحشائك. فيكفيك فخرا أنك أم المسيح الإله، أم مخلص العالم، وأم المخلصين بالنعمة الأزلية. نبقى وإياكم مع جوق المرنمين لكنيسة مار نرساي في دهوك لنستمع إلى ܐܕܝܘܡ ܗܘܐ ܠܗ ܒܨܘܚܝܐ ܐܪܥܐ. ܦܩܕܘܢ. ܒܣܡܐ ܓܢܘܟܘܢ. ܐܕܝܐ ܒܬ ܦܝܫܚ ܡܢ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܡܪܝ ܓܝܘܪܓܝܣ ܣܗܕܐ ܡܢ ܡܬܐ ܕܒܚܬܡܐ، ܦܝܫܝ ܡܩܪܘܒܐ ܩܐܠܢ ليلة الميلاد، ضيعة صغيرة، ܗܘܠܝ ܡܠܐܟ̈ܐ. ܦܩܕܘܢ. الشعب السالك في الظلمة أبصر نورا عظيما، الجالسون في أرض ظلال الموت أشرق عليهم نور. كل خطايا الناس كليالي الشتاء، باردة، طويلة، ومظلمة، تحجب عن وجوهنا ضياء الله ونوره. فكانت الخطيئة مصدر الخصومة بيننا وبين الآب، ولكن الله لا يرضى بالخصام، فأراد أن ينير ظلمتنا ليعلن مصالحتنا، ليشرق نوره فينا، لنشرق بنورنا للعالم. ܡܪܥܝܬܐ ܕܡܪܝ ܐܕܝ ܫܠܝܚܐ ܡܢ ܡܬܐ ܕܥܝܢ ܒܩܪ ܚܠܝܬܐ، ܡܩܪܘܒܐ ܝܢܐ ܩܐܠܢ ܥܘܢܝܬܐ ܕܡܘܠܕܐ، ܐܕܝܘܡ ܥܐܕܐ ܕܡܘܠܕܐ، ܐܘܡܢܐ ܝܫܘܥ ܡܫܝܚܐ. ܦܩܕܘܢ ܚܒܝܒ̈ܢ. ܐܘܡܢܐ ܝܫܘܥ ܡܫܝܚܐ، ܡܘܠܕܘܟ ܗܘܐ ܒܪܝܟܐ، ܒܢܝ̈ ܥܕܬܐ ܙܡܘܪܘܢ ܫܘܒܚܐ، ܡܠܟܐ ܕܡܠܟ̈ܐ ܢܨܝܚܐ، ܚܕ ܝܘܡܐ ܗܘܐ ܒܗܪܐ، ܪܥܝܐ ܠܦܨܚܐ ܒܢܛܪܐ، ܥܕܬܐ ܩܘܡ نبقى الآن مع جوق كاتدرائية مريم العذراء في دهوك ليقدموا لنا ترانيم ܡܠܟܐ ܒܢܝ ܡܠܟ̈ܐ، ܐܕܝܘܡ ܥܐܕܐ ܕܡܘܠܕܐ، فليتفضلوا. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܠܟܐ ܒܢܝ ܡܠܟ̈ܐ، ܫܩܘܠܬܐ ܗܘܐ ܡܢ ܪܫܝܟܘܢ ܘܙܓܘܕ ܠܢܘܪܐ ܒܘܗܪܐ. ܩܕܝܫܐ ܕܕܢܐ، ܡܢ ܡܪܝܡ ܛܘܒܢܝܬܐ ܗܘܝܬ ܠܦܘܪܩܢܐ ܕܥܠܡܐ. ܫܘܒܚܐ ܠܟ ܡܪܢ، ܫܘܒܚܐ ܠܟ ܒܪܐ ܕܐܠܗܐ، ܒܪܝ ܚܘܝܐ ܘܝܠܕܐ ܕܦܪܩܐ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܘܡܫܝܚܐ ܓܘܪܝܐ ܕܐܪܝܐ ܘܡܪܒܝܐ ܠܐܘܠܕܐ ܕܟܠܐ. ܫܘܒܚܐ ܗܘܝܬ ܡܫܝܚܐ. ܘܕܐ ܚܙܝܐ ܡܪܬܐ، ܝܠܝܕܐ ܝܫܘܥ ܡܪܬܐ، ܡܘܫܐ ܙܝܢܘ ܬܪܘܢܬܐ، ܒܪܘܢܐ ܝܫܘܥ ܒܫܡܗ ܝܠܝܕܐ، ܡܪܝܡ ܒܬܘܠܢܬܐ. ܒܪܘܢܐ ܝܫܘܥ ܒܫܡܗ ܝܠܝܕܐ، ܡܪܝܡ ܒܬܘܠܢܬܐ. ܚܕܝܐ ܗܘܐ، ܚܕܝܐ ܗܘܐ، ܚܕܝܐ ܗܘܝܬ ܡܫܝܚܐ. ܙܡܪܚ ܟܠܢ ܚܕܘܬܐ، ܡܝܩܪܐ ܒܪܘܢܐ ܡܢ ܒܬܘܠܬܐ، ܛܠܒܚ ܡܝܫܘܥ ܓܘ ܨܠܘܬܐ، ܒܪܟ ܥܕܬܐ، ܢܛܪ ܐܘܡܬܐ ܐܬܘܪܝܬܐ. ܒܪܟ ܥܕܬܐ، ܢܛܪ ܐܘܡܬܐ ܐܬܘܪܝܬܐ. ܚܕܝܐ ܗܘܐ، ܚܕܝܐ ܗܘܐ، ܚܕܝܐ ܗܘܝܬ ܡܫܝܚܐ. ܚܕܘܬܐ ܒܥܕܬܐ ܫܪܝܪܬܐ، ܡܪܝܡ ܠܝܫܘܥ ܡܘܨܠܬܐ، ܐܪܥܐ ܫܠܝܐ ܡܘܚܝܬܐ، ܒܢܘܢ̈ܐ ܒܢܬ̈ܐ ܒܙܡܪܐ ܝܢܐ ܓܘ ܕܥܕܬܐ. ܒܢܘܢ̈ܐ ܘܒܢܬ̈ܐ ܒܙܡܪܐ ܝܢܐ ܓܘ ܕܥܕܬܐ. ܚܕܝܐ ܗܘܐ، ܚܕܝܐ ܗܘܐ، ܚܕܝܐ ܗܘܝܬ ܡܫܝܚܐ. ܐܒܪ ܢܚܢܢ ܠܫܡܝܐ، ܠܒܫ ܠܗ ܦܓܪܐ ܐܢܫܝܐ، ܚܛܝܬܐ ܥܒܝܕ ܠܗ ܚܘܣܝܐ، ܒܣܓܕܚ ܠܗ ܘܒܫܡܥܚ ܠܗ ܝܫܘܥ ܡܪܝܐ. ܒܣܓܕܚ ܠܗ ܘܒܫܡܥܚ ܠܗ ܝܫܘܥ ܡܪܝܐ. ܚܕܝܐ ܗܘܐ، ܚܕܝܐ ܗܘܐ، ܚܕܝܐ ܗܘܝܬ ܡܫܝܚܐ. ܝܘܡܐ ܩܝܡܐ ܠܡܘܬܐ، ܢܝܫܢ ܩܛܠ ܚܙܝܬܐ، ܒܪܘܢܐ ܫܪܝܐ ܒܐܢܫܘܬܐ، ܒܪܟ ܓܢܣܐ ܘܥܒܕ ܚܝܪܐ ܡܢ ܥܒܕܘܬܐ. ܒܪܟ ܓܢܣܐ ܘܥܒܕ ܚܝܪܐ ܡܢ ܥܒܕܘܬܐ. ܚܕܝܐ ܗܘܐ، ܚܕܝܐ ܗܘܐ، ܚܕܝܐ ܗܘܝܬ ܡܫܝܚܐ. شكرا جزيلا. أكيد باسم اللجنة المشرفة على إقامة هذا المهرجان، اللقاء الخامس لجوقات الكنيسة الشرقية القديمة والكنائس الشقيقة في نوهدرا وقرى سهل نينوى. نشكر القائمين على هذا البرنامج، ونشكر كل مدربي الجوقات والعازفين، لا ننسى هندسة الصوت أستاذ ممتاز، شكرا جزيلا. وأكيد نشكر وسائل الإعلام اللي نقلت هذا الحدث. راح يكون لنا الآن، يتفضل الأركذياقون جيورجيس بنيامين ليكرم صاحب النيافة أسقفنا الجليل مار شمعون دانيال بدرع خاص بهذه المناسبة، ومن ثم سيدنا راح تكرم كل الحضور بالبركة وتسلم لرؤساء الجوقات والمدربين نفس الدرع مشكورا. الدرع يحمل عنوان اللقاء الخامس لجوقات الكنيسة الشرقية القديمة. وأيضا سيدنا راح يكرم الأركذياقون جورجيس بنيامين بنفس الدرع. يتفضل الأب غزوان شهارة، راعي كنيسة مار يوسف الكلدانية في الشيخان، مشكورا. يتفضل الخوراسقف أسعد حنونة، راعي كنيسة مار جورجيس في الشرفية، وأيضا هو كاهن كنيسة مار أدي. يتفضل الخوراسقف أبونا العزيز واللي دائما يقدم لنا المساعدة دائما، أبونا فيلبس داود، راعي كنيسة مار نرساي. يتفضل الخوراسقف أندريوس ميخائيل، راعي كنائس نالا، كشكاوة وهيزانة، لقبول الدرع. يتفضل الأب أبرم يوانس، راعي كنيسة الشهداء في سميل وكنيسة مار قرياقوس في بيريزاوا وكنيسة سوركا وكنائس عديدة. يتفضل الأب عمانوئيل دنخا، راعي كنيسة كاتدرائية مريم العذراء في دهوك. تكريم خاص إلى مؤسسة سالت فاونديشن الإنسانية لدعمها ورعايتها للقاء الجوقات الخامس. نصفق لهم حتى إذا ما موجودين. وشكر خاص إلى قناة عشتار الفضائية. يتفضل أحد الكوادر لاستلام الدرع. نوهدرا لايف أكيد دائمًا تغطي نشاطاتنا في الكنيسة. يتفضل أحد الكوادر لاستلام الدرع. يتفضل أيضًا السيد مجد صلاح للتصوير الفوتوغرافي اللي دائمًا يغطي نشاطاتنا مشكورًا. وأخيرًا نستلم نحن الدرع، سيدنا، كنيسة الرسولين بطرس وبولس. راح يكون لنا البركة الختامية من قبل سيدنا. نقف وقوف كلتنا. ܚܕ ܡܢ ܐܒܗ̈ܐ ܕܥܕܬܐ ܫܡܗ ܐܓܘܣܛܝܢܘܣ ܝܠܗ ܐܡܝܪܐ: ܡܢܝ ܕܡܗܠܠ ܡܨܘܠܐ ܠܗ ܬܪܝ ܓܗ̈ܐ. ܦܐ ܐܕܝܘܡ ܝܘܡܐ ܒܕܐܗܐ ܪܡܫܐ ܩܡ ܫܒܩܝܬܘܢ ܠܢ ܟܠܢ ܡܨܠܚ ܬܪܝ ܓܗ̈ܐ، ܠܐ ܚܕ ܓܗܐ. ܐܠܗܐ ܟܬܪܘܢܘܟܘܢ، ܡܪܝܐ ܡܒܪܟ ܠܘܟܘܢ. ܗܕܝܐ ܒܬ ܩܪܚ ܨܠܘܬܐ ܕܚܘܬܡܐ. ܒܪܟ ܡܪܝ ܦܘܩܕܢܘܟܘܢ. ܐܠܗܐ ܡܪܐ ܟܠ، ܕܟܦܫ ܠܢ ܐܕܝܘܡ ܝܘܡܐ ܒܒܝܬܗ ܘܨܘܠܐ ܠܢ ܩܡ ܪܒܘܬܗ ܥܠ ܗܝܒܝ ܓܘܪܐ ܕܡܪܚܡܢܘܬܗ. ܗܘ ܫܡܥ ܨܠܘܬܢ ܒܚܢܢܐ ܘܩܒܠ ܒܥܘܬܢ ܒܚܘܣܢܐ، ܘܡܫܐ ܘܓܪܫ ܫܚܬܐ ܕܓܢܗ̈ܢ ܕܚܛܝܬܢ ܒܙܘܦܐ ܫܦܝܚܐ ܕܡܪܚܡܢܘܬܗ. ܘܡܢܝܚ ܓܢܬ̈ܐ ܕܥܢܝܕ̈ܢ ܒܐܘܢ̈ܐ ܚܩܝܪ̈ܐ ܕܡܠܟܘܬܗ. ܘܡܪܝܙ ܥܠ ܟܠܢ ܛܠܐ ܕܚܡܬܐ ܕܚܡܕܝܐ ܕܒܣܝܡܘܬܗ، ܘܐܠܢ ܥܠ ܟܠ ܒܪܝܢ ܫܪܝܐ ܝܡܝܢܐ ܕܚܠܬܐ ܕܚܡܕܝܐ ܒܛܝܒܘܬܐ ܘܒܪ̈ܚܡܐ، ܡܫܝܚܐ ܗܝܒܝ ܕܟܝܢܢ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ. ܡܢܕܝ ܐܚܪܝܐ، ܗܠܒܬ ܟܠܝܗܝ ܣܝܥܬܐ ܕܙܡܪ̈ܐ ܙܡܝܪܗܝ، ܐܝܬ ܐܢܫ̈ܐ ܡܢܢ ܐܘܦ ܙܐ ܐܕܝܘܡ ܝܘܡܐ ܒܥܝܚ ܗܘܝ ܫܪܟܢ̈ܐ ܥܡܢ ܒܚܕܐ ܥܘܢܝܬܐ ܟܠܢ ܝܕܥܚ ܠܗ، ܝܠܗ ܒܥܪܒܝ ܕمجد الرومي ولد المسيح هللويا. ܫܒܘܩ ܐܡܪܚ ܠܗ ܬܠܬܐ ܓܗ̈ܐ ܟܠܢ ܒܚܕ ܩܠܐ ܡܚܕܕܐ، ܦܪܝܫܐܝܬ ܥܠܡܝ̈ܐ ܕܠܐ ܗܘܐ ܠܗܝ ܫܪܟܢ̈ܐ ܥܡܢ ܐܕܝܘܡ ܝܘܡܐ ܓܘ ܙܡܪܐ. ܚܕ، ܬܪܝ، ܬܠܬܐ. ولد المسيح هللويا، ولد المسيح هللويا، ولد المسيح، ولد المسيح، ولد المسيح هللويا. ولد المسيح هللويا، ولد المسيح هللويا، ولد المسيح، ولد المسيح، ولد المسيح هللويا. أسرع. ولد المسيح هللويا، ولد المسيح هللويا، ولد المسيح، ولد المسيح، ولد المسيح هللويا. ܒܣܡܐ ܓܢܘܟܘܢ. طبعًا نحن نعتذر من راديو الغد، نسينا بالتكريم، راح يجي أكيد الأخ ديفيد يستلم الدرع من إيد صاحب السيادة. ممنونين منكم، وربنا يوفقكم في شغلكم وأعلامكم.